ዳላ ዲብ ህሌኩም ሰላማትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ እትሌነ አክባር ለሰዓት ክንቀድምቱ ክእሰልፍ ለዐባዩ ርእሱ። ርኢስ ኢሳያስ አፈወርቂ ፍንቱይ ወፍድ ጀምሁርየት ቻይና እንዴ ትከበተ ምስሉ ሀድጋ። ዲብ ምዴርየት ከርከበት ለዳላ መሽሩዕ ማይ መርሀዮ ክምሰል ገብአ እግሎም ስካን ሸርሐው። እት እስብዳልየት ደቀምሐሬ ዐመልየት ዕንታት ገብአ። ምን አክባር ካርጅ ህዬ፣ ሩስያ ወዩክሬን እግል መደት 32 ሳዐት ለአጸንዐ አብጠሮት ገብአት እግል ሊደያ ትፋሀመያ። ጀምሁርየት ቻይና ወቅብለት ኮርያ ዲብ ፈዓልየት ለአትባጽሐ እትፋቅያት ፈረመያ። ወአውስትራልያ ወሲንጋፖር እትፋቅ ደማነት ጣቀት እቱ ክምሰል ፈረመያ አትአመረያ። አርእስ አክባር ታብዐኩም፣ አዜ ተፋሲል አክባር። ርኢስ ኢሳያስ አፈወርቂ ዮም 10 አፕሪል ሐቆ ድህር ዲብ ዴዋን ሕኩመት ደንደን ፍንቱይ ወፍድ ጀምሁርየት ቻይና ዲብ ቀር አፍሪቅያ ሰፊር ሁ ቻንግጁን እንዴ ትከበተ ሀድገ ምስሉ። ርኢስ ኢሳያስ ኤረትርያ ምስል ጀምሁርየት ቻይና እግል ትትዓወን ዱሊት ክምሰልተ እንዴ ሸርሐ፣ ዶር ቻይና ዲብ ለትፈናተ ናይ ዓለም ወመንጠቀት ቅደይ እግል ልዕባ ትፋቀዳ። ዲበ ድቁባት ላልትበህለ ድወል፣ ክምሰል ምራደን ዓማት እተ ለህለየ ዓለም፣ ቻይና ዋጅብ ዶራ እግል ትቀድም ክምሰል ባመ አትፋቀዳ። ርኢስ ኢሳያስ እንዴ አትለ፣ አፍሪቅያ እብ ርዝቅ አዳም ወጠቢዐት ቃረት ራክበት ሰበት ተ፣ ቻይና ዲብ መትነፋዕ ወአደቃብ ናይ እሊ ተረተ እግል ትቀድም ክምሰል ልትስኤ ሸርሐ። ፍንቱይ ወፍድ ጀምሁርየት ቻይና ዲብ ቀር አፍሪቅያ ሰፊር ሁ ቻንግቹን እግል ኤሪና ዲብ ሀበየ ሐብሬ፣ እግደ ሀደፍ ዝያረቱ መዓወነት ቻይና ምስል ድወል ለመንጠቀት እግል ትደቀብ ዶራ እግል ትቀድም ክምሰልቱ ሐበራ። ሰፊር ሁ ምስል ርኢስ ኢሳያስ አፈወርቂ እብ ሰበት ተጠውራት መንጠቀት ቀር አፍሪቅያ ናይ ሕበር እስትራተጅየት አከዶት ሰላም ወመስኩበት እግል ተህሌ ናይ ሕውትነት ህድግ ክምሰል ወዳ እንዴ ሐበራ፣ ቻይና ምስል ኤረትርያ ለባታ ዕላቀት እስትራተጅየት ዲብ መንፈዐት ክልኦት ለሸዐብ እግል ትውዐል ክምሰል ከድም አከዳ። ዲብ ምዴርየት ከርከበት እዳራት ደዋይሕ ሎኮዬብ ወአታይ ወአግማይት ለዳለ ማይ ጽሩይ፣ ስካን ዲብ ደማነት ለበ አካን እግል ልትከምከሞ ክምሰል ሰደዮም ሸርሐው። መማቅርሐት ሽቁል ምዴርየት ከርከበት አሰይድ ገብረ መስቀል ኪዳኔ፣ ከደማት ማይ ምነ ዐበ መታክል ናይለ ምዴርየት ክምሰል ዐለ ሐቆ ሸርሐ፣ ዲብ ሰነት 2018 ወ2019 ዲብ ሰለስ ለእዳረት ደዋይሕ መሻርዕ ማይ ሐቆ ዳላ ማይ ሲቶ እግል ልርከቦ ፍንጡራም ለዐለው ደገጊት ወሸዐብ እንዴ ትከምከመው መትነፈዐት ከደማት ተዕሊም፣ ዓፍየት፣ ክምሰልሁመ ከደማት እዳረት እግል ልግብኦ ክምሰል ቀድረው አፍሀማ። መመቅርሓይ ሽቁል እዳረት ደዋይሕ አታይ ወመስኡል እዳረት ደዋይሕ አግማይት እብ ጀሀቶም፣ ፈድለ ዲብ ከርስ ደገጊቶም ለዳለ መሻርዕ ማይ ጽሩይ እንዴ ትከምከመው መትነፈዐት ከደማት እጅትማዕየት ጋብአም ክምሰል ህለው እንዴ ሐበረው፣ ዲብ እዳረት መትነፍዖት ማይ ለሰድዮም አግቡይ እግል ልግበእ እግሎም አትፋቀደው። ምን ዐባይ ዐድ ሼክ ዑመር መሐመድ ጣህር እብ ጀሀቱ፣ እዳረት ደዋይሕ አግማይት ምን ከርስ እዳረትለ ምዴርየት ለሬመት ሰበት ተ፣ ደማነት ለበ ዔማት ሰበት ይዐለት እግለ ስካን መናበረት ሳብተት ክም ኢጸንሐት እግሎም እንዴ ዘክረው፣ ፈድላ እብ መሽሩዕ ዐዲ ሀሎ ገብእ ለሀላ ሽቁል ለበርናምጅ ምን መናበረት ስብክ ወስግም እንዴ አባረው ዲብ ዳምር ክምሰል ሐድረው አትአመረው። ዲብ እስብዳልየት ደቀምሐሬ መሻክል ዕንታት ለዐለ እግሎም 49 መዋጥን እብ ሰብ መቅደረት ዐመልያት ዕንታት እስብዳልየት አቅሊም ግብለት ዐመልየት ዕንታት ገብአት እግሎም። ለመደት ሳምን ለገብአት ፊራሮ ዝያድ 650 መዋጥን ፍሑስ ዕንታት ክምሰል ገብአ እግሎም ሜዲካል ዳይሬክተር እስብዳልየት ደቀምሐሬ ዶክተር ዮሴፍ የማነ ሐበራ። ለበርናምጅ መትናፈዐት ምን ድዋሮም እንዴ ኢረምሮ ሰበት ሳረው አብካት እግል ልትከለቅ እግሎም ለአመመ ክምሰልቱ እንዴ ሸርሐ ህዬ፣ ዐመልየት ለገብአት እግሎም ለልትሐዘ አድውየት ክምሰል ተሀየበዮም አብርሃ። ዲብ ደንጎበ ዶክተር ዮሴፍ፣ ዕን እብ ቀላል ደረር ለጀሬ ዲበ ሰበት ተ፣ ሕማማት ዕንታት ምኑ እግል ንደገግ፣ ሓጃት ምኑ እግል ንዳፌዕ ወዕንታትነ እብ ነዳፈት እግል ንጽበጥ፣ ምን ዕሳስ ወጸሓይ ለከሬዕ ቆቤዕ ወናዙር እግል ንትነፈዕ ክምሰል ቡ ምክር ሓለፈ። ዲብ ምዴርየት ሀይኮተ መሻረከት ደረሰ እግል ትዕቤ ወዕላታት ዲብ ለሐልፈ ቀራራት እብ ተማመት እግል ልግባእ ሊከ ትቀደመት። ተፋሲል ናይ እሊ ከበር መንሱር ዐስማን እግል ትቀድሙ እግልናቱ። ዲብ ምዴርየት ሀይኮታ መሻረከት ደረሰ እብ ዓመት ናይ አንሳት ህዬ እብ ፍንቱይ እግል ትዕቤ፣ ዲብ ለትነዘመ ወዕላታት ለሐልፈ ቀራራት እብ ተማመት ዲብ ፍዕል እግል ልውዐል፣ እት ዮም 5 አፕሪል ዲብ ለገብአ እጅትማዕ አትፋቃድ ቀደመ። መስኡል መክተብ ተዕሊም ዲብላ ምዴርየት እስታዝ ህያቡ ጎይትኦም ዲብ ለሓለፈየ ልእከት፣ አብካት ምህሮ ምንማ ልትወሳዕ መሻረከት ደረሰ ላኪን ምስሉ ለትገይስ ክም ኢኮን እንዴ ሐበረ፣ እግል ደሀጎጋይ ለገብአ ዐዋዲ ድንጉር እግል ልስረት፣ እብ ደረጀት ምዴርየት ዲብ ሰነት 2021 ዲብላ ትሰርገለ ወዐላ ለሐልፈ ቀራራት እግል ልሸቀ ዲቡ አትፋቀደ። መስኡል ውሕደት ከደማት እጅትማዕየት አሰይድ ተስፉ ተክላይ እብ ጀሀቱ፣ ኢመትከምካም ደገጊት ወቀወሺ ህዳይ ስነት አዳም ሊበጽሐ ክምሰልሁማ፣ ቅያብ እምበል ሰብብ ወመናበረት ስብክ ሳግም መሻረከት ወብቅዐ ደረሳ ደምር ክም ህላ እንደ ሸርሐ፣ እብ ደረጀት ደገጊት ወእዳራት ዳሕያት ለፈግረ ቀዋኒን ክርስ ወመምርሒታት እብ ሕስር ዲብ ፍዕል እግል ልውዓል ወበራምጅ አትፋዝዖት እግል ልተረድ ተሐሰበ። ምዲር ምዴርየት ሀይኮተ አሰይድ ሸኸዲን ሳልሕ ወመስኡል ፈርዕ ተዕሊም አቅሊም ጋሽ በርከ እስታዝ ያሲን መሐመድ ዲብ ለቀደመወ ከሊመት፣ መትመዳድ መአሰሳት ተዕሊም እንደ ትወሰዐ መትነፍዖት እግል ልዕበ ለገብአ ጅህድ እጃብየት ምንመ አምጽአ፣ መሻረከት ድህር ወለኢትመሳዌት ሰበት ጋብአት ህሌት፣ ሙደራእ ደዋዬሕ ወልጃን ደገጊት ዶር ምህም እግል ለሀለ እግሎም ሊከ ቀደመው። ዲብ ደንጎባ መሻረከት ተጠውር ወራታት ተዕሊም ወመሻረከት ደረሳ ዲብ ለሰደ አርእስ ወዲባ እንደ ቀደማ ለሐልፈ ቀራራት እንደ ሀድገው ዶሮም ክም ወዱ አከደው። ዲብ ምዴርየት ዔለ በርዕድ ለገብአት ሳምን መዳርስ ምን 18 መድረሰት ለአትወከለው 595 ደረሳይ ለሻረከው ዲብ ጅግራታት ርያደት፣ ዓዳት ወመዕሉማት ዓመ ሰርገለ ዲባ። መስኡል ዓዳት፣ ርያደት ወዓፍየት እስታዝ ዮሃንስ መብራህቶም ዲብ ሀበየ ሐብሬ፣ ለሳምን ደረሳ መውህበቶም ለልእሌሉ ዱባ ወተጃርብ ምን ሕድ ለረክቦ ምነ እርድየት ለተአጠፍሕ ክምሰልተ እንዴ ሸርሐ፣ ዲብ ደረሳ ምራድ መጃገረት ክምሰል ትረአ ዲባ ሸርሐ። መስኡል ፈሬዕ ምህሮ እስታዝ ክፍላይ ዐንደሚካኤል እብ ተረቱ፣ ለሳምን መጥመጦር ናይ አካዳምየት ድሩስ ለገይስ ዲብ አውስዖት አምር ደረሰ ዶር ውቁር ለቡ ክምሰልቱ እንዴ ሐበረ፣ ዲብላ መጽእ ወክድ እግል ልትወደቀብ ወልውሳዕ ክምሰልቡ ሐበረ። እሊ ክእነ ዲብ እንቱ፣ ዲብ ምዴርየት ሐልሐል ደረሰ አሳስ ተጠውር ዓዳት ወርያደቶም እበ ትብል ስቅራት፣ ዲበ ገብአት ሳምን ምን መንብታይት እስክ ካልኣይት ደረጀት ለደርሶ ሐድ 1100 ደረሳይ ለሻረከው ዲቡ ጅግራታት ርያደት፣ ዓዳት፣ መዕሉማት ዓመ፣ ፈን፣ ፍጥር ወሰናዐት ገብአ። መስኡል ዓዳት ወርያደት እስታዝ መሐሙድ አቡበከር ወመስኡል ተዕሊም እስታዝ እስማዒል መሐመድ ኖር፣ እግድ ሀደፍ ለበርናምጅ ደረሳ ምን ናይ አካዳሚ ድሩሶም ወኬን መውህበቶም ወመቅደረቶም እግል ለአምሮ ወልጠውሮ፣ ክምሰልሁመ ሰዋልፍ ወዓዳት ወጠኖም እግል ልውረሶ መጃል ከሲት ክምሰልቱ ሸርሐ። እሊ እበ ሸቢህ መዳርስ ምዴርየት ከረን ጅግራታት ሽዕር፣ ድራማ፣ ሕላይ፣ ንቃሽ፣ ትስዒት፣ ረስም፣ መዕሉማት ዓመ፣ ፍጥር ወስናዐት ለአከምክም ወራታት ድሩስ ወዓዳት ወደያ። ለዲብ ፍጥር ወስናዐት ዶር ዐቢ ለአትረአ ዲቡ በርናምጅ ምን መንብታይት እስክ ካልኣይት ደረጀት ለህለየ 27 መድረሰት ሻረከያ ዲቡ። ቃድየት ምስክነ ዐቦት ወዐቅል አሳስ ምጅተማዕ እግል ትጽበጥ ለአመማ ዋልዴን፣ ሰብ መአሰሳት ሃይበት ከደማት ወብዕዳት ለሻረከው ዲብ ህድግ፣ ዲብ ዮም 8 አፕሪል ገብአ። መስኡል መሕበር ምስኩናም ዐቦት ወዐቅል ዲብ ምዴርየት ባጽዕ ሰይድ ገብረየሱስ ደረስ ዲበ ለአስመዐ ከሊመት፣ እዳረት መዲነት አንፋር መሕበር እግሎም ለወዴተ ሰዳይት ሐቆለ ሐመዳ፣ ቃድየት ምስክና ዐቦት ወዐቅል አሳስ ምጅተማዕ እግል ትጽበጥ ሰብ መአሰሳት ወሰብ ብሕተ ዶሮም እግል ልቀድሞ ትላካ። ሙዲር መዲነት ባጽዕ ሰይድ ሀይለ አስፍሃ እብ ጀህቱ፣ ዋልዴን ምስል ምስክና ዐቦት ወዐቅል ለነብሮ መዋጥኒን ጾር ዐቢ ራፍዓም ክምሰል ህለው እንዴ ፈህመው፣ ስካን መዲነት ባጽዕ ወሰብ ማል ሰዳይት እግል ሊደው እግሎም ክምሰል ወጅብ አፍሀማ። መስኡል መሕበር ምስኩናም ዐቦት ወዐቅል አቅሊም ቅብለት በሐር ቀያሕ አሰይድ አማንኤል አድሐኖም ህዬ፣ መድረሰት ምስል ምስክና ዐቦት ወዐቅል ለነብሮ መዋጥኒን እግል ትትበኔ ጅህድ ትሩድ እግል ልግባእ ትፋና። መሻርከት እብ ጀህቶም፣ ቀድየት ምስል ምስክና ዐቦት ወዐቅል ለነብሮ መዋጥኒን አሳስ ምጅተማዕ እግል ትጽበጥ ገብእ ለሀለ ጅህድ እግል ልተላሌ ትፋነው። ፈሬዕ ንዛም ወቃኑን ምዴርየት ደቀምሐሬ እበ ወደዩ ንዙም ወራታት መራቀበት መምሬሕ ወንዛም ተጃረት ለኬድያ 129 መአሰሰት ቅራመት ወደ ዲበን። ለመአሰሳት ርከስ ትጃረት ለኢጀደደያ ወናይ ደሐን መምሬሕ ለኢአትመመያ በረ ምን ሽቁል ከድመ ለጸንሐያ ገብአ ዲብ ህለያ ቅራመት ግሩሽ ክምሰል ገብአት ዲበን መስኡል ንዛም ወቃኑን አሰይድ ክፍለ ሀይለ ሸርሐ። እምበል እሊ፣ ናይ ብዳዐት ፋስደት ዲብ ለአዘብያ ለአጸንሐያ መአሰሳት ምስዳር ክምሰል ትነስአት ዲበን ወለብዳዐት ክምሰል ነዳትመ ተሐበረ። ዲብ ደንጎበ አሰይድ ክፍሌ፣ ሰብ መአሰሳት ተጃረት መምርሒታት ንዛም ተጃረት እንዴ ተብዐው እግል ልሽቀው ወናይ መትነፈዕ ወቅቱ ለተማ በህለት ለፋስደ ዐፍሽ ህዬ እግል ልወርኩ ትፋና። እብ ጀህት ብዕደት፣ ዲብ ሐጋት አንፋር ውሕደት ቃኑን ወንዛም ዲብ ለትፈናተየ መአሰሳት ትጃረት እበ ወደዉ መራቀባት ለትረከበ ናይ ወቅቱ ለሐልፈ ሓጃት ክምሰል ነደ ተአመረ። መስኡል መራቀበት ቃኑን ወንዛም አሰይድ ጃዕፈር መሐመድ ኑር ዲበ ሀበየ ሐብሬ፣ ለነደ ዐፍሽ ዓፍየት ወድ አዳም ዲበ መደረት ክብድት እግል ለአጅረ ለቀድር ክምሰልቱ ሐቆለ ሸርሐ፣ መዋጥኒን ዶር ፋዜዕ እግል ለአግዱ ወለልዛብዎ ሓጃት እግል ለአንተብሆ ዲቡ ትፋና። መስኡል መዲነት ሐጋት አሰይድ ነጸረአብ በረከትአብ እብ ጀህቱ፣ ዲብ መአሰሳት ተጃረት ገብእ ለህሌት መራቀበት ወመታብዐት ፈዛዐት ስካን ተዓቤ ክምሰል ህሌት እንዴ ሸርሐ፣ ሰብ መአሰሳት ለሀለ ምስሎም ሓጃት እግል ለአዝቡ ለልዛበው ህዬ፣ ምን እሊ ሓጃት ለፋስድ እግል ልደገጎ ወልትሓፈዞ አትፋቀዳ። ከሓይሳም ወሓይሳት መተቅብለትና፣ አስክ እለ ለቀደምናሁ አክባር ቀበት ዐድ ቱ ለዐለ፣ ሐቆ እለ መተዐደይት ዲብ አክባር ካርጅ ንትዐዴ ብኩም ቱ። ነአርሕብ ብኩም። ሩስያ ወዩክሬን መናሰበት በዐል ፋዛጋ እግል መደት 32 ሳዐት ለአጸንሕ አብጠሮት ዘብጥ እግል ሊደያ ትፋሀመያ። ዩክሬን አብጠሮት ዘብጥ እግል ልግባእ ዲብ ዮም 9 አፕሪል ይማም ክምሰል ቀደመት ዲብ ልትአመር፣ ርኢስ ቭላድሚር ፑቲን ዮም 10 አፕሪል ዲብ አትቀደመዩ ሸሬሕ፣ ለሊካ ክምሰል ከበተያ ወዲብ ፍዕል ክምሰል ለአውዕለ ሐበራ። ርኢስ ፑቲን እሊ ጋብእ ለሀለ ሕዱድ ወቅት እስክ ተምም፣ ዴሹ ዲብ መዐስከር ዩክሬን ወዲ ለአጸንሐ ህጁማት እግል ለአብጥሩ ቀራር ሓለፋ። ምናተ ለእትፋቅ እንዴ ትከየዳ፣ እብ ጀህት ዩክሬን እግል ልግባእ ለቀድር ህጁም በሊስ ዕጹፍ ክምሰል ለህይብ ዲቡ ርኢስ ፑቲን ሕዙር ሀላ። እሊ ክእነ ዲብ እንቱ፣ ሩስያ ወዩክሬን ዲብ ዮም 9 አፕሪል ገናይዝለ ዲብ ሐርብ ለአትቃተለው ዐሳክር ባደለያ። እላ መባደለት ገናይዝ ህዬ አተላላይ ናይላ ዲብ ወሬሕ ጁን ሰነት 2025 ዲብ መዲነት እስታንቡል ትርክ ለአትባጽሐት እትፋቅየት ተ። ሴድያይ ርኢስ ሩስያ ቭላድሚር መደንስኪ ዲብ መሕበራይ ተዋሱል ዲበ ነሽረዩ ክቱብ፣ ሩስያ ኦሮት አልፍ ለገብኦ ገናይዝ ዩክሬን ክምሰል ሰለመት ወ41 ጅናዘት ክምሰል ከበተት ዲብ መሕበራይ ሜድያ ዲባ አፍገረዩ ክቱብ ሐበራ። ሩስያ ዲበ ሐልፈ ወሬሕ ፌብርዋሪመ 1000 ግናዘት ዐሳክር ዩክሬን ክምሰል ሰለመት ልትአመር። ጀምሁርየት ቻይና ወቅብለት ኮርያ ዲብ ፈዓልየት ናይለ ቀደም እለ ለአትባጽሐ እትፋቅያት ፈረመያ። ለህድግ ወዚር ካርጅየት ቻይና ዋንግ ዪ ወወዚር ካርጅየት ቅብለት ኮርያ ቾ ሶን ሁይ ዲብ ዮም 10 አፕሪል ዲብ መዲነት ፒዮንግያን ዲበ ለወደው ህድግ ቱ ለገብአ። ሜርሐት ቻይና ወቅብለት ኮርያ ዲብ ሰልፍ ወሬሕ ሰብተምበር ናይለ ሐልፈት ሰነት ዲብ መዲነት ቤይጂን እንዴ አመሐበረው ዲብ ጠውሮት ዕላቀት ክልኤ ለደውለት ለረከዘ እትፋቅ ክምሰል ፈረመው ልትአመር። እምበል እሊ ውዘራእ ቀደይ ካርጅ ክልኤ ለደውለት ዲብ ደንጎበ ወሬሕ ሰብተምበር ሰነት 2025 እት መዲነት ቤይጂን ዲበ ለወደው ህድግ፣ ዲብ ድወሎም አግደ ሰበብ ኢመስኩበት አምን ገብእ ለሀላ ንዛም እብ ሕበር እግል ልጋብሁ ሕቡራም ዐለው። እምበል እሊ ቻይና ወቅብለት ኮርያ አምን ናይ መንጠቀት ወእዲነ እግል ልትአከድ እግል ልሳደያ ክምሰል ልትዓወና ሕቡራት ዐለያ። ክልኤ ለደውለት ዲብ መጃላት እቅትሳድ፣ ትጃረት፣ ክስአት ረአስማል ወአብዕድ እግል ልሳደያ ክምሰልቱመ አብርሀያ። ዕላቀት ቻይና ወቅብለት ኮርያ እብ ክሉ ጀዋንብ ዲብ ፍንቱይ ወምነ ሐልፈ ሰኖታት ህዬ ዲብ ትትወሰዕ ወለትተረድ ክምሰል መጸት ተቃሪር ለአፍህም። አውስትራልያ ወሲንጋፖር ደማነት ጣቀት ዲበ ለትረከደ እትፋቅ ክምሰል ፈረመያ ሐበረያ። ሩአሳ ወውዘራእ ክልኤ ለደውለት ዮም 10 አፕሪል ዲብ ሲንጋፖር ዲበ ፈረመው እትፋቅ፣ አውስትራልያ ዐደድ ናይላ እብ መጆፌሸ እስክ ሲንጋፖር ለአትነዱ ጋዝ ጠቢዐት እግል ትዋቅሉ ለለአታቅድር ቱ። ሲንጋፖር ሐድ ሰለስ መሰለስ ጠለባት ጋዝ ጠቢዐት ምን አውስትራልያ ክምሰል ትዛበዩ ዲብ ልትአመር፣ እሊ እትፋቅ ሐዲስ እብ ዕጹፍ እግል ተዓብዩ ክምሰልቱመ እሙር ሀላ። አውስትራልያ እብ ጀሀታ፣ ምን ሲንጋፖር ወድዩ ለዐለት ዝበ ቤትሮል እግል ትዋቅሉ ክምሰልቱ ዲበ እትፋቅ ሽርሕ ሀላ። ፈዓልያት ለእትፋቅ ምን ደንጎበ ናይ ሰነት 2026 ክምሰል ተአነብት ክልኤ ለደውለት ሕቡራት ህለያ። ከግድም ሓይሳም ወሓይሳት መታቅብላትና አክባር እንዴ ነአትምም፣ አርእስ አክባር እንዴ ደገምና እግል ንሳረሕ። ርኢስ እስያስ አፈወርቂ ፍንቱይ ወፍድ ጀምሁርየት ቻይና ዲብ ቀር አፍሪቅያ ከበታ። እት ምዴርየት ከርከበት ለዳላ መሻሬዕ ማይ እግል ስካን መርሔው ክምሰል ገብአ ተሐበራ። ዲብ እስብዳልየት ደቀምሐሬ ዐመልያት ዕንታት ገብአ። ሩስያ ወዩክሬን መደት 32 ሳዐት ለአጸንሕ እትፋቅየት አብጠሮት ዘብጥ ወደያ። ወቻይና ወቅብለት ኮርያ ፈዓልያት ለአትባጽሐ እትፋቅ ዲቡ ፈረመያ። እተ ክምሰልሁመ አውስትራልያ ወሲንጋፖር እትፋቅ ደማነት ጣቀት ክምሰል ወደያ አትአመረያ። ከገድም ሓይሳም ወሓይሳት መታቅብላትና አክባር ለሰዓት ዲብላ ታም ሀላ ምስላ ተሌ በራምጅና ወቅት በኪት ንተምኔ።